ສະໄໝເລີກ່ອນກະໝູ່ ອີໂລຈິມໂລຈິມກົນ ປະລາຈິມກະໝູ່ໄທ ກະໝູ່ລາວ ກະໝູ່ຝຣັ່ງ ອັງກິດ ກະໝູ່ອີຕາມືກະແລ້ວແຕ່ທີ່ມາກ່ອນກະໝູ່ອີອື. ຕາມືສະກີໂອຈິໄກສອນພາສາກະໝູ່ ຫຼືວ່າເລາະກະໝູ່ດີ ໂດຍສະເພາະກະໝູ່ ພາສາຂຽນ ບາງຄົນທີ່ເລົ່າເບືອນ ດະພາສາກະໝູ່ ແຕ່ວ່າຂຽນອຳເບືອນ. ບາງຄົນທີ່ຕາລາວກໍຈະຂຽນພາສາກະໝູ່ລາວ ບາງຄົນທີ່ຕາໄທກໍຈະຂຽນກະໝູ່ໄທ. ແຕ່ຕາມືສະກີໂອຈິໄກສອນພາສາກະໝູ່ທີ່ມືກະໝູ່ສະເໝີ ເຊິ່ງກະໝູ່ອີນີ້ອຳຄ່ອຍຈະອ່ານອຳເມີ ອຳຄ່ອຍຈະອ່ານອຳເມີສຳລັບພາສາຂຽນ ແຕ່ວ່າໂອຈິໄກສອນຕາມືສະກີເຖິງຄລິບວິດີໂອກີກໍຈະມີຄລິບວິດີໂອທຳອິດ ຫຼືວ່າຄລິບວິດີໂອແລກ ຄລິບວິດີໂອສັນດານ ທີ່ຈິໄກສອນ. ບາງຄົນຈະອຳເຂົ້າໃຈແລ້ວຊະ ກະໝູ່ນຳເມີ ແຕ່ວ່າຕາມືສະກີໂອຈິໄກສອນພຽງແຕ່ພະຍັນຊະນະ ແລະ ຄລິບຕໍ່ຢໍອີຈິໄກຮຽນສະຫຼະ ແລະກໍຕົວສະກົດ. ຫຼັງຈາກນີ້ອີຈິໄກປະສົມຢອນ ຫຼັງຈາກນີ້ຈຶ່ງຈະເຂົ້າໃຈວ່າກະໝູ່ແນວເມີພາສາກະໝູ່ເດ ຈະຍາກ ຫຼື ຈະງ່າຍນຳເມີ ຢາຮຽນພ້ອມ. ກ ກ ຄ ຄ ຂ ຂ ງ ງ ຈ ຈ ຊ ຊ ຍ ຍ ຢ ຢ ດ ດ ຕ ຕ ທ ທ ນ ບ ບ ປ ປ ພ ພ ຟ ຟ ມ ມ ລ ລ ວ ວ ຮ ຮ ອ ອ ກວ ກວ ຄວ ຄວ ຄຣ ຄຣ ສຣ ສຣ ທຣ ທຣ ປຣ ປຣ ພຣ ພຣ ຣ ຣ ກລ ກລ ຄລ ຄລ ປລ ປລ ພລ ພລ ນ ນ ມ ມ ວ ວ ລ ລ ຊ ຊ. ໂອເຄ ສຳລັບທີ່ຜ່ານລາດກະນີ້ກໍເມີ ສຳລັບພະຍັນຊະນະກະໝູ່ເດ ເລາະກະໝູ່ເດ ຖ້າເປີດຖ້າເຂົ້າໃຈແລ້ວກໍສາມາດມາເອົາເບືອນເນາະ ແລ້ວກໍມັນເມີມັນຊິຜິດພາດກໍຕ້ອງຂໍໂທດຂໍອະໄພ ແລ້ວກໍສາມາດຕຳໜິຕິຊົມເອົາເບືອນ ເພື່ອຈະປັບປຸງແກ້ໄຂຕາມພາສາກະໝູ່ເດອັນຖືກຕ້ອງເນາະ ເພາະວ່າກີກໍເມີພາສາກະໝູ່ສະເໝີ ແລ້ວກໍເມີພາສາກະໝູ່ທີ່ອີສາມາດຂຽນ ແລະ ອີສາມາດສື່ສານໂດຍການຂຽນ ເຊິ່ງກະໝູ່ອີກໍເປັນເອກະລັກໃນການທີ່ຈະຂຽນ ແຕ່ວ່າສະກີກໍເມີຄັ້ງແລກທີ່ໂອຈິໄກສອນກ່ຽວກັບການຂຽນພາສາກະໝູ່ເດ. ຂໍຂອບໃຈຍາມສຳລັບຜູ້ທີ່ເປັນຢ່າງວິດີໂອກີ.